ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଦେଖିପାରୁଥିବେ ସକାଳୁ ସକାଳୁ ଉଠିକି ମୁଁ କ'ଣ କରିଛି। ଏବେ ଚା ବନଉଛି, ରୁଟି ଖାଇବି। ମୋର ବହୁତ ଜୋରେ ଭୋକ ଲାଗୁଛି ଆଜି, ମୁଁ ବୋଧେ ସେଥିପାଇଁ ମୁଁ ସକାଳୁ ଉଠିକି ହିଁ ଖାଲି ଚା ଆଉ ରୁଟି ବନେଇ ସାରିଲିନି। ମୁଁ ଖାଇସାରିବି, ତାପରେ ଯାଇକି ଘରେ କାମ କରିବି। ବାସନ ମାଜିବାର ଅଛି, ଘର ପୋଛିବାର ଅଛି, ଘର ଝାଡ଼ୁ କରିବାର ଅଛି, ବହୁତ କାମ ଅଛି, ଏମିତି ବହୁତ କାମ ଅଛି। ମୁଁ ଆଗେ ଖାଇସାରେ, ତାପରେ ଯାଇକି କାମ ଦେଖାଯିବ। ଦେଖିପାରୁଥିବେ, ଆଉ ଆମର ଫେଭରେଟ୍ ଚା, ଲାଲି ଚା। କାହାକୁ କାହାକୁ ଲାଲି ଚା ଖାଇବା ପସନ୍ଦ ଅଛି ତ କମେଣ୍ଟ କରିକି କହିବେ ଟିକେ, ମୁଁ ବି ଜାଣେ ମୋର ଭଳିଆ କିଏ ଲାଲି ଚା ପିଅନ୍ତି। ସମସ୍ତେ ଅଧିକାଂଶ ଦୁଧ୍ ଚା ପିଅନ୍, ଲେକିନ୍ ଆମର ଏଠି ଲାଲି ଚା ଚାଲେ। ହେଲା। ଦେଖୁଥିବେ। ଆଉ ମତେ ଭୋକ ଲାଗୁଛି ବୋଲି ମୁଁ ଆଗରୁ ଆସିକି ରୁଟି ଦିଟା ବନେଇ ଦେଇଛି। ତ ଆଗକୁ ଦେଖ ଭିଡିଓଟା କ'ଣ ହେବ, ଠିକ ଅଛି? ହ୍ୟାଲୋ ସାଙ୍ଗମାନେ, ଦେଖିପାରୁଥିବେ ମୁଁ ଖାଇସାରିଲି, ପେଟ ପୁରିଗଲା। ଆସିକି ବାସନ ଧୋଉଛି। ବାସନ ଧୋଇ ସାରିଲା ପରେ ଘର କାମ କରିବି, ଯାଇକିରି ମାନେ ଝାଡ଼ୁ କରିବି, ପୋଛା ମାରିବି, ତାପରେ ଇଭିନିଂ ପାଇଁ ରୋଷେଇ କରିବି। ଅଛ କମେଣ୍ଟ କରିକି କହି। କହ ଭାଇ। ଚା ନାଇଁ। ଚା ନାଇଁ ବାବା, ନାସ୍ତା ନୁସ୍ତି ଖା ଯା। ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଦେଖିପାରୁଥିବେ ମୁଁ କେମିତି ରୁଟି ବନାଉଛି। ରୁଟି ବନାଇବା ପାଇଁ ହେଲେ ଆଗେ ଅଟାକୁ ଏମିତି କରାଯାଏ, ତାପରେ ଏମିତି ଥାପିବେ, ତାପରେ ବେଲାଣ ଗୁଡ଼ାକୁ ଏମିତି ଆଣିବେ, ତାପରେ ଏମିତି ଏମିତି ବେଲିବେ। ୟାକୁ ଯଦି ଗୋଲ ହେଲା ଜାଣିବ ରୁଟି ବନୁଛି। ଥାପିଲେ କଥାଟା ମତେ ମନେ ପଡିଲା, ମାନେ ଥାପିକିରି ମାରିବେ। ଆଉ ଏମିତି ଏମିତି କରି ବେଲିବ, ଯଦି ଏଟା ଗୋଲ ହେଲା ଜାଣିବ ଏଟା ରୁଟି ବନୁଛି, ଯଦି ଗୋଲ ନ ହେଲା ଜାଣିବ ଏଟା ପରଟା ବନୁଛି। କି ଆଉ କିଛି ବନୁଛି, ସେଟା ମୁଁ କହିଦବ ନାହିଁ। ବନିଲା ପରେ ମୁଁ କହିବି ଏଟା କ'ଣ ବନୁଛି ଆଉ। ଲାଗୁଛି ରୁଟି ହିଁ ବନିବ ବୋଧେ। ରୁଟି ଆଉ ରୁଟି। ଇଚ୍ଛା ଅଛି। ରୁଟି ଖାଇକେ ପାଇଁ କେମିତି ଜଗିଛନ୍ ଏକା ଦେଖ। ହଁ, ଏଇ ଦେଖୁଥିବେ, ଇଏ ଏଠି ଗୋଟେ ବସିଛି, ଏଠି ଗୋଟେ ବସିଛି, ଏପଟେ ସେ କବାଟ କୋଣେ ବସିକି କହୁଛି ମତେ ବେଶୀ ଦେବ। ପୁଣି ମୋର ଅଟା କମ ଅଛି, ରୁଟି ଖାଇବା ପାଇଁ ବେଶୀ ଲୋକ ଅଛନ୍ତି। ପୁଣି ବାହାରେ ବୁଲି ବୁଲୁଛନ୍ତି ଦୁଇଟା କୁକୁର। ବାହାରେ କେଁ କୁକୁର ଗା ଅଛନ୍? ହାଁ? ମକେ ଆଉ ମା କେ କହୁଛେ ନା କି? ଦେଖ ତ, କୁକୁର କହୁଛି ଇଏ। ଶାଗ ବଛା ହଉଛି, ଶାଗ ଆଜି ଖାଇବେ। କି ଶାଗ ଦେଖ। गुस्सा हो गई है, खतरनाक गुस्सा हो जाती है। यहाँ हम लोग पानी छीनते हैं, नहीं कि उड़िया फिल्म।